ລ່າສຸດພີ່ນ້ອງ ຂະເໝນດິ້ນພີ່ນ້ອງເອີຍເນາະ ຢູ່ບໍ່ເປັນສຸກ ເນື່ອງຈາກວ່າທີ່ເຫັນຄົນໄທໄປຊ່ວຍເຫຼືອຄົນລາວທີ່ຕິດຝາຍໃນຖ້ຳ ທຸກຄົນເອີຍເນາະ. ລ່າສຸດລູກຊາຍພີ່ນ້ອງ ຄົນເລັກ ຫົວແກ້ວຫົວແຫວນ ທຸກຄົນເອີຍເນາະ ຂອງວຸ້ນເສັ້ນ ອອກມາໃຫ້ປະຊາຊົນຂອງຕົນເອງນັ້ນພີ່ນ້ອງເນາະ ລົບຄລິບລົບໂພສທີ່ກ່ຽວຂ້ອງກັບການຊ່ວຍເຫຼືອຜູ້ປະສົບໄພໃນຖ້ຳທີ່ປະເທດລາວ ເພາະວ່າຕົນເອງໄມ່ຢາກເຫັນພາບວ່າປະເທດໃນອາຊຽນຕ້ອງເພິ່ງພາຄວາມຊ່ວຍເຫຼືອຈາກປະເທດໄທ ຊຶ່ງອາດທຳໃຫ້ພາບລັກການພັດທະນາຂອງໄທດູໂດດເດັ່ນກວ່າໃນສາຍຕາຊາວໂລກ. ການໂຈມຕີເລື່ອງການສ້າງຄອນເທັນ ອິນຟລູເອັນເຊີກຳພູຊາໂຈມຕີວ່າ ທີມກູ້ໄພໄທໄປຊ່ວຍເພື່ອຜົນປະໂຫຍດສ່ວນຕົວ ຫຼື ໄປເພື່ອຖ່າຍຄລິບສ້າງກະແສເທົ່ານັ້ນ ເພື່ອລົດທອນຄວາມໜ້າເຊື່ອຖື ແລະ ຄວາມດີທີ່ຄົນໄທຕັ້ງໃຈໄປຊ່ວຍ. ຄວາມສຳພັນທີ່ໃກ້ຊິດລະດັບລະຫວ່າງໄທ ແລະ ລາວ. ຊາວລາວຈຳນວນມາກນະຄັບທຸກຄົນ ອອກມາສະແດງຄວາມຂອບຄຸນ ແລະ ຍົກຍ້ອງທີມກູ້ໄພໄທນະຄັບ ວ່າເປັນຮີໂຣ, ມີການເນັ້ນຢ້ຳເຖິງຄວາມເປັນພີ່ເປັນນ້ອງ, ຍິ່ງທຳໃຫ້ຊາວເນັດກຳພູຊາບາງກຸ່ມນະຄັບ ເກີດຄວາມໄມ່ພໍໃຈ ແລະ ອອກມາຕໍ່ວ່າຊາວລາວໃນທຳນອງວ່າສະໜັບສະໜູນປະເທດໄທມາກເກີນໄປ. ໄທລາວຄືພີ່ນ້ອງກັນເດີ, ຂ້ອຍຊິບອກພວກເຈົ້າໃຫ້. ຂະເໝນຈົ່ງຟັງໄວ້ໃຫ້ດີໆນະ, ຂ້ອຍບໍ່ໄດ້ອອກມາຍົກຍ້ອງ ຫຼືວ່າປົກປ້ອງໃຜທັງນັ້ນເນາະ. ຄົນໄທ ເວລາຄົນລາວນີ້ມີບັນຫາ ຫຼືວ່າເດືອດຮ້ອນອີ່ຫຍັງເນາະ, ປະເທດແລກທີ່ຍື່ນມືເຂົ້າມາຊ່ວຍເຫຼືອກໍຄືປະເທດໄທ, ຄົນໄທພີ່ນ້ອງ. ແລ້ວເຫດຜົນນີ້ບໍ່ໃຫ້ພວກຂ້ອຍຍ້ອງຍໍໄດ້ຈັ່ງໃດ? ແລ້ວພວກເຈົ້າຢາກໃຫ້ຂ້ອຍໄປຍ້ອງຍໍວ່າຄົນຂະເໝນດີ ຄົນຂະເໝນເດັ່ນ. ພວກເຈົ້າເຄີຍມາຊ່ວຍເຫຼືອຄົນລາວບໍ່? ຂ້ອຍຂໍຖາມແດ່. ພວກເຈົ້າເຄີຍເຮັດອີ່ຫຍັງໃຫ້ກັບຄົນລາວຊື່ນຊົມບໍ່? ມີແຕ່ພວກເຈົ້າຕ້ອງການຊັບສິນ ຫຼືວ່າແຜ່ນດິນລາວ ແຜ່ນດິນໄທເທົ່ານັ້ນແຫຼະ. ຄວາມຄິດຂອງພວກເຈົ້ານະ ຄິດແຄ່ວ່າຢາກໂຈມຕີ ຢາກໄດ້ຂອງຄົນອື່ນໄປເປັນຂອງຄົນເອງ ແຄ່ນັ້ນແຫຼະເນາະ. ຄົນໄທນີ້ເຂົາມີຈິດໃຈໃຕ້ສຳນຶກ ທີມກູ້ໄພ